ଆପଣମାନେ ଦେଖୁଥିବେ, ଏ ହେଉଛି ମାଛ, ରୋହି ମାଛ। ଆଜି ରୋହି ମାଛର ଗୋଟେ ଆଇଟମ୍ ଆମେ କର୍ମା। ସେ ଆଇଟମ୍ ହଉଛେ ଡ୍ରାଇ ଫ୍ରୁଟ୍ କରି। ତ ଏଇ ଡ୍ରାଇ ଫ୍ରୁଟ୍ ମାଛ କରି କେଉଁ ପ୍ରକ୍ରିୟାରେ ବନାଯିବା, ସେ ମାଧ୍ୟମ ଏବେ ଆପଣମାନେ ଦେଖୁନ୍। ଇଏ ହେଲା ବାଦାମ ଓ ସୋରଷ ପିସା ହେଇଛେ। ଏଟାକେ ଆମେ 2 ଚାମଚ ଏବେ କଞ୍ଚା ମାଛ ଉପରେ ଢାଲମା। ତାର ସଙ୍ଗେ ମିର୍ଚା ପାଉଡର 1 ଚାମଚ ଆମେ ଦେମା, 1 ଚାମଚ ଦେଇଦେମା ଏବଂ ଏଭାରେଷ୍ଟ ପାଉଡର ଟିକେ କମ୍ ପରିମାଣରେ ଟିକେ ପକାମା। ଆରାରୁଟ୍ ପାଉଡର, ମନେ ରଖବେ, ଆରାରୁଟ୍ ପାଉଡର ଆମେ 2 ଚାମଚ ଦେମା। ତାହାକେ ଦେଇକରି ଏବେ ତାର ସଙ୍ଗେ ଲୁଣ, ଆବଶ୍ୟକ ପରିମାଣରେ ଲୁଣ 1 ଚାମଚ ଦେଲା ପରେ ଆମେ ତାହାକେ ଭଲ ଭାବେ ଟିକେ ମିଲେଇ ଦେମା। ଏବେ ଫ୍ରାଏ ପ୍ୟାନ୍ରେ କିଛି ତେଲ ଦିଆଯାଇଛେ, ଦେଖିପାରୁଥିବେ। ସେ ତେଲ ଗରମ ହେଇଯାଇଛେ। ଗରମ ହେଲା ପରେ ଆମେ ମାଛକେ ଛାଡ଼ିଦେମା। ଏବେ ଦେଖିପାରୁଥିବେ, ମାଛକେ ପଲଟେଇ ଦେବେ। ସେ ଟିକେ କଡ଼ା କଡ଼ା କରବେ। ସେ ହେଇଯାଇଛେ। ଏବେ ଆମେ କାଢ଼ିଦେମା। ତ ଏବେ ମାଛ ତରି ବନାମା। ମାଛ ତରି ବନାଲା ବେଲେ କଢ଼େଇରେ କିଛି ତେଲ ଦିଆଯାଇଛେ, 3 ଚାମଚ ତେଲ ଦିଆଯାଇଛେ। ଏବେ ତେଲ ଗରମ ହେଇଯାଇଛେ। ଗରମ ହେଲା ପରେ ଆମେ ପଞ୍ଚଫୁଟନ ଟିକେ ପକାମା। ଇଏ ହେଲା ପିଆଜ ଆଉ ଟମାଟର କଟା ଯାଇଛେ ଛୋଟ ଛୋଟ କରି। ଏବେ ଆମେ ଢାଲିଦେମା। ଏବେ ପିଆଜକେ ଆମେ ଲାଲ କରି ଭାଜିଦେମା। ଟିକେ ଲାଲ ହେଲା ପରେ ଅଦା, ରସୁଣ ଆଉ ସୋରିଷ ବଟା ଯାଇଛି, ସୋରିଷ ଆଉ ସାଧାରଣ ଚିନା ବାଦାମ ମଧ୍ୟ ବଟା ଯାଇଛି ସେଥିରେ, ଦେଖିପାରୁଥିବେ ଆପଣମାନେ। ତ ଏବେ ଆମର ପିଆଜଟାରେ ଏବେ ଆମେ ଢାଲିଦେମା। ଏବେ ଆମର ମସଲା ତକ ହେଇଯାଇଛେ। ମସଲା ହେଲା ପରେ ଏବେ ଆମେ ଜିରା ପାଉଡର, ଧନିଆ ପାଉଡର, ଜିରା ପାଉଡର କମ୍ ପରିମାଣରେ ଅଧା ଚାମଚ, ଧନିଆ ପାଉଡର ଅଧା ଚାମଚ, ଲଙ୍କା ପାଉଡର 1 ଚାମଚ, ଆଉ ଏଭାରେଷ୍ଟ ପାଉଡର ଅଧା ଚାମଚ ଆମେ ଦେଇକରି ଭଲ ଭାବେ ତାକୁ ମିଲେଇ ଦେମା। ଆବଶ୍ୟକ ପରିମାଣରେ ଲୁଣ ଦେବେ ଏବଂ ହଳଦୀ ପାଉଡର ମଧ୍ୟ ଆବଶ୍ୟକ ପରିମାଣରେ ଦେବେ। ମସଲାକେ ଭଲ ଭାବେ ଲାଲ କରି ଭାଜି ଦେଲା ପରେ ଏବେ ପାଣି ଆବଶ୍ୟକ ପରିମାଣରେ, ତରି ବା ଝୋଲ ଯେତେ ପରିମାଣରେ କରିବେ, ଆପଣମାନେ ସେ ହିସାବରେ ଦେବେ। ଏବେ ଦିଆଯାଇଛି। ଦେଖୁଥିବେ ଯେ ମସଲା ଲାଲ ନ ହେବା ଯାଏ ଯେତେ ଭଲ କରି ଭାଜିବେ, ସେତେ ଭାରି ଟେଷ୍ଟ ହେବ। ଏବେ ଆପଣମାନେ ଦେଖିପାରୁଥିବେ, ସେ ଡ୍ରାଇ ଫ୍ରୁଟ୍ ମାଛ ଏବେ ଛନା ଯାଇଛେ, ଛନା ସରିଯାଇଛି। ସେ ଛନା ମାଛକେ ଏବେ ଆମର କଢ଼େଇରେ ତରି ବା ଝୋଲ ଯେନ୍ ବନା ଯାଇଛି, ସେ ଉପରେ ଏବେ ଆମେ ପକାଇଦେବା। ପକେଇ ଦେଇକରି ଏବେ ଆମେ ତାହାକେ ଟିକେ ଭଲ ଭାବେ ଟିକେ ମିଶେଇ ଦେମା, ମିଶେଇକି ଟିକେ ଘାଣ୍ଟି ଦେମା।